ଜୁହାର। ମୁଇଁ ଆହ୍ଲାଦିନୀ ପାଣିଗ୍ରାହୀ ଦାସ, ଇ ଯେନ୍ ଯାଉଛେ 2021, ତାର୍ ଲାଗି ଗୁଟେ କବିତା, 2021 ଲାଗି କବିତାଟେ। କିଏ ଶୁନୁଛ? ଶୁନି ପାରୁଛ? କିଏ ଝନେ କାନ୍ଦୁଛେ କୁହୁକି କୁହୁକି, ହେକେଇ ହେକେଇ। ଥୋପ ଥୋପ ନିଥରି ଯାଉଛେ ଲହ, ଥୋପ ଥୋପ ନିଥରି ଯାଉଛେ ଲହ, ସତେ ଯେନ୍ତା 8 ବର୍ଷିଆ ଛୁଆର୍ ହାତୁ ଆଇସ୍କ୍ରିମ୍ ତଗଲି ତଗଲି ଥିପି ଯାଉଛେ ବୁନ୍ଦା ବୁନ୍ଦା ହେଇକରି। କିଏ ଶୁନୁ କି ନାଇଁ ଶୁନୁ, ମୁଇଁ ତ ଶୁନୁଛେଁ ଗା। ଇଟା ତୁଇ ତ କାନ୍ଦୁଛୁ, 2021, ଇଟା ତୁଇ ଏକା କାନ୍ଦୁଛୁ। ତୁଇ ନାଇଁ ଜାନି ଭେଲ୍, ଜନମ୍ ଥିଲେ ମରନ୍ ଅଛେ, ସବୁ ମୂଲର୍ ଶେଷ୍ ଅଛେ। ହଁ, କେନ୍ତେଇ ଜାନବୁ ଯେ? କେନ୍ତେଇ ଜାନବୁ ଯେ, ବେଲ୍ ଥାଉନ୍ ଥାଉନ୍ ନିଜକେ ସଙ୍ଖଲି ନେବାର୍ ଶିଖନିଆ ପଦ୍ମାନକୁ ତ ଲୁକେଇ ଦେଇଛ ଇଂଲିଶ ବହିର୍ ମୁଟା ମୁଟା ଫରଦ୍ ଭିତରେ। ନାଇଁ ହେଲେ ଜାନିଥିତୁ ଭାଗବତର ଲେଖା ପଦେ, ମର୍ତ୍ତ୍ୟମଣ୍ଡଳୀ ଦେହ ବହି ଦେବତା ହେଲେ ହେଁ ମରଇ। କୋଶିଲ୍ ମାଟିର ଗାଁ, ମା, ଭାଇ, ଭାଷା, ବହେନ୍ ସବକେ ତ ପର୍ କଲ। କୋଶଲ ମାଟିର୍ ଗାଁ, ମା, ଭାଇ, ଭାଷା, ବହେନ୍ ସବକେ ତ ପର୍ କଲ ଗଁଲିଆ ବଲିକରି। ନା ହେଲେ ତାକର୍ ଟୁଣୁ ଭାଏଲ୍ ଶୁନିଥିତୁ, ଝନେକେ ଗୁଡ଼ିଟେ ଫିକ୍ଲେ ତାର୍ ଲାଗି ଢେକେଲଟେ ଥୁଆ ହେଇଥିସି ବଲି। ସୋର୍ କର୍ ତ ଘାଏ, ସୋର୍ କର୍ ତ ଘାଏ, ଗଲା ବଛର୍ ଏନ୍ତା ଦିନେ ଆତୁର୍ ପିତୁର୍ ହେଇ କେନ୍ତା କାନ୍ଦୁଥିଲା 2020, ଆର୍ ତୋର୍ ଭାଗ୍ ଗ୍ରିଟିଂସର ମାଲ୍ ପିନ୍ଧିକରି ଡିଜେ ଡ୍ୟାନ୍ସ କରୁଥିଲୁ। 20କେ ଖିଜେଇ ହେଇକରି ଇଟା ବି ପାସରି ଦେଲୁ, ଅତି ଗର୍ବେ ଲଙ୍କା ନାସ୍ ଯାଏସି ବଲି। ଦେଖ୍, ତୋତେ ଆଜି କିଏ ଠଁଟଉଛେ? ଦେଖ୍, ତୋତେ ଆଜି କିଏ ଠଁଟଉଛେ? ସମସ୍ତେ ତ ନୂଆ ବରଷ୍ ଲାଗି ମାଲ୍ ଗୁନ୍ଥୁଛନ୍। ଦେଖ୍, ଫୁଲ୍, ପତ୍ରା, ଭମରା ସଭେ ମିଶିକରି କିନ୍ଦ୍ରି କିନ୍ଦ୍ରି ନାଚୁଛନ୍, ହାତ୍ ଧରା ଧୁରି ହେଇ ଗୀତ୍ ଗାଉଛନ୍, "Advance Happy New Year to you, advance Happy New Year to you." ଆର୍ ଏନ୍ତା କାନ୍ଦଲେ କାଏଁ ହେବା ଯେ? ଆର୍ ଏନ୍ତା କାନ୍ଦଲେ କାଏଁ ହେବା ଯେ? ହେତା ଘାଏ ତୋର୍ ପାପ୍ ପୁଇନ୍‌କେ, ଯାହା ତ କରୋନା ଆନିକରି ଲୋକକେ ମାଏଲୁ। ତବ୍ ଭି ତୋର୍ ହାତେ, ତବ୍ ଭି ତୋର୍ ହାତେ ଅଛେ ଆର୍ ଦିନା ସାତେ, ଏନ୍ତା କାମ୍ କର୍ ଯେନ୍ତା ସବୁଦିନ୍‌କେ ରହିଯାଉ ତୋର୍ ନାଁ ଗାଁ, ଯେନ୍ତା ସବୁଦିନ୍‌କେ ରହିଯାଉ ତୋର୍ ନାଁ ଗାଁ, ସୁନା ରଖ୍ ରେ, ସୁନା ରଖ୍ ରେ। ଧନ୍ୟବାଦ।